କରି ଦଉଛ। ଏ ମା, ମୁଇଁ କେନ୍ତା କରସି? ଇ ଟୁକେଲ ମାନେ କେନ୍ ଗାଁର ନାଇଁ, କେନ୍ ଗାଁର ଆସିକରି ମୋର୍ ବଗିଚାକେ ଦୁରୁସ୍ ନାଶ କରି ଦଉଛନ୍। କେଁ ହେଲା ଗୋ ଆଇ? କେଁ ହେଲା ବଲସି? ଇ ବାଟେ ଯେ ମୋର୍ ଫୁଲ ବଗିଚାକେ ଦୁରୁସ୍ ନାଶ କରିଦେଲେ ନେ, ଆର୍ କେଁ ହେଲା ବଲସି? ଏ କୁଞ୍ଜର ନାଇ, ଏ କୁଞ୍ଜର ନାଇ। ଏ ବୁଆ କୁନ୍ତିର ନାଇ। ଆମେ ତମର ଫୁଲ ବଗିଚା ବୋଲି କାନ୍ ନାଇଁ ଜାନୁ ମା? ହଁ, ନି ଜାନୁ। ତୋର୍ କଥାକେ ଆମେ ନି ଜାନୁ। ଏ ନାତେନ୍, ତୁଇ ଆର୍ ମୋକେ ଖୋବ୍ ନି ସଲକା ନେ ରେ, ଖୋବ୍ ସୁହାରଲୁ ନେ ତୁଇ। ହାଁ? ତୁଇ ଜାନି ଜାନି କରି ଆସିଛୁ ମୋର୍ ଫୁଲ ବଗିଚାକେ ଫୁଲ ତୋଲବାର୍ ଲାଗି। ହାୟ ଗୋ ଆଇ। ହଁ। ଏ ଆଇ। ହଁ। ମୁଇଁ ତମକେ କଥାଟେ ପଚରିମି ବୋଲୁଥିଲି ଗୋ। ଏ ବୁଆ, ଦେଖୁଛ ଗୋ ମା ମାନେ, ଇ ମୋର୍ ନାତେନ୍ କେନ୍ତା ଭୁରଉଛେ ଯେ, କେଁ କଥା କହେବୁ ରେ ନାତେନ୍? ଏ ଆଇ। ହଁ। କାଣା କହୁଥିଲି ଗୋ ତମକେ? ଆଜି କେଁ ଶାଗ ରାନ୍ଧିଥିଲ ବୋଲୁଥିଲି? ଏ ମା, ଇ ଶାଗର କଥା ପଚରୁଛୁ ନାତେନ୍? ହଏ ଗୋ। ଆଜ୍ ଆମର୍ ଘରେ ହେଇଥିଲା ରେ ନାତେନ୍। ପାହାଡ଼ ଉପରେ ଘର କରିଥିଲି, ପବନ ଉଡ଼େଇ ନେଲା। ପାହାଡ଼ ଉପରେ ଘର କରିଥିଲି, ପବନ ଉଡ଼େଇ ନେଲା। ଶୁଖୁଆ ଖନେ ରାନ୍ଧିଥିଲି, ବିଲି ଖେଇ ଦେଲା। ଏ ନାତେନ୍, ତମେ କେଁ ଶାଗ ଖେଲ ଗୋ? ଏ ଆଇ। ହଁ। ଆମର ଘରେ ଆଜି କାଣା ରାନ୍ଧିଥିନୁ ଜାନସ କେଁ ଗୋ? କେଁ ଶାଗ ରେ ନନୀ? ଏ ଆଇ। କେଁଟା ରାନ୍ଧିଥିଲ? ଆମର ଘରେ ଆଜି ରାନ୍ଧିଥିନୁ ଗୋ, ହଁ। ଆଲୁ ଆରି କରଲା। ଏ ନନୀ। ହଁ। ଆଲୁ ଆରୁ କରଲା। ମୋର୍ ମୁନୁଷ ମଦ ପିଇ ପିଇ ମରଲା। Oh my God! ନି ପିଇବ। ହଏ ରେ ନନୀ। ହଁ। ତୋର୍ କଥା ମୁଇଁ ସବୁ ଜାନିଛେଁ। କାଣା ଜାନିଛ ଗୋ ଆଇ? ଜାନଲୁ ନ ଗୋ, ଜାନଲୁ ନ, ତୋର୍ କଥା ମୁଇଁ ଜାନଲୁ ନ। ଜାନଲୁ ନ ଗୋ, ଜାନଲୁ ନ, ତୋର୍ କଥା ମୁଇଁ ଚିହ୍ନଲି ନ। ତୁଇ ଯେନ୍ ବୁଡ଼ି ବୁଡ଼ି ପେନ୍ ପିଉଛୁ ଯେ, ହେଟାକେ ମୁଇଁ ନି ଜାନେ ବଲୁଛୁ କେଁ? କେଁ ହେଲା ବୁଡ଼ି? କେନ୍ କଥା ବଲସି? ଦେଖଥାସ୍ ରେ ଭୂପେଶ ଦଦା, ଆମର୍ ୟାସୁ କ୍ରିଏସନ ବାଲା ସଙ୍ଗେ କହନ୍ ଲଟର ପଟର ଚାଲିଛେ ଆରୁ ଦେଖ। ଏ, ପୁରା ମଇ ବୁଡ଼ି। ଏ ବା, ଇଂଲିଶ ନେ ଗୋଏଲ ଦେସ। ଏ ମକର। ଏ ମକର। ଝିଙ୍ଗଲୋ ଝାଙ୍ଗଲୋ ଝିଙ୍ଗଲୋ ଝାଇ, ଇଆଡ଼େ କାହିଁ ଗୋ, ଝିଙ୍ଗଲୋ ଝାଙ୍ଗଲୋ ଝିଙ୍ଗଲୋ ଝାଇ। ଏ ମକର, ବହୁତ ଦିନ ପରେ ଭେଟ ପାଇଲୁ ଗୋ। ଏ ମକର। ହଁ। ବେଶୀ ଦିନ ପରେ ଭେଟ ପାଇଲୁ ନାଇଁ ହୋ ମକର। ହଏ ଗୋ। ମା ବନେ ଅଛ? ବନେ ଅଛେ, ସୁପର ଫାଇନ। ଏ ମକର। ହଁ। ତମକେ ବେଶୀ ଦିନ ପରେ ଦେଖଲି ଯେ ଉଲଗି ହଉଛେ। ଏ ବୁଆ, ଉଲଗି ହେବ। ହଏ। ଆସ, ଏନ୍ତା ହେଲେ ଅଙ୍ଗକେ ଅଙ୍ଗ ଟଚ୍ ଟଚ୍ କର୍ମା। ଏ ମକର। ହଁ। ଏ ମା, ତମେ ବେଶୀ ଦିନ ପରେ ବୁଲି ଆଇଲ ଯେ, ମୋକେ ସେ କଥା ଗୁଟେ ମନେ ପଡଲା। ଏ ମକର, ଏଜ୍ ଆମର୍ ମହେନ୍ଦ୍ର ଗୁରୁର ଜନ୍ମଦିନ, ହେତିର୍ ଲାଗି ଛନ ବୁଲେଇ ଆଇଲି। ଏ ମକର, ହଁ, ହଁ, ହଁ। ତମେ ନିକେ ଆମର୍ ବରା ଆଇଲା ବେଲେ, ହଁ। ଯେନ୍ ଗୀତ ଗୋଟେ ନି କହୁଥିଲ? ଏ ବୁଆ, ସେ ପୁରନା ହିନ୍ଦୀ ଗୀତ କେ? ହଏ, ହଏ। ମୋର୍ ଠେଙ୍ଗୁଆନ ବେଲେ ଯେନ୍ଟା କହୁଥିଲି ଯେ। ହେ ଗୀତ ଛନେ ଗାଇଲେ ବନେ ହେତା। ହେ ଗୀତ ତୋକେ ଖୁବ୍ ପସନ୍ଦ ଲାଗ୍ସି ନା ରେ ନାତେନ୍। ଚିସା। ହେଟା ଆମର୍ ହେଦେ ୟୁଟ୍ୟୁବର ନାନୀ ପିଲାକେ ଖୁବ୍ ପସନ୍ଦ ହେ। ହଏ, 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 ହଏ। ଏନ୍ତା ହେଲେ ଶୁନ୍, ହେଁ? ହଁ। ଏ ଭୂପେଶ, ସୁର୍ ନା ବଜାବୁ, ସୁର୍ ନେ। ହେଁ? ହଁ, ହଁ। ଶୁଣି ଦେ ନଖେ ରେ ମା, ଶୁଣି ନଖେ ଦେ ଗେଲି, ଶୁଣି ଦେ ନଖେ ରେ ମା, ଶୁଣି ନଖେ ଦେ। ତମର ଉଲ୍ଟା ପୁଲ୍ଟା ଚାଲି ଦେଖି ଫିକି ପଡ଼େ ଲାଲି, ତମେ ମାରୁଥିସ ତାଲି, ତମେ ଦେଉଥିସ ଗାଲି। ଏ ମା ଉଲ୍ଟି ଦେ ରେ, ପୁଲ୍ଟି ଦେ, ଭାର୍ ତରା ତରା ହଗି ଦେ। ଏ ମା ପ, ପ, ପ। ନନୀ। କାଁ ହେଲା ଗୋ? ଏ ବୁଆ, ତୋର ନାଁ କେନା ଏ ରେ ମା? ମୋର୍ ନାଁ? ଖୁବ୍ ସୁନ୍ଦରୀ ଦିଶୁଛ ଯେ ପଚରେଇ ଦେଲି, ତମର ନାଁ କାଏନା ରେ? ମୋର୍ ନାଁ ଟିକି। ଏ ବୁଆ, ହେତିର୍ ଲାଗି ତରା କଠା ଯଉଛ ଲୁକି। ନାଇଁ ଗୋ। ଏ ନନୀ। କାଁ ହେଲା ଗୋ ଆଇ? ତୁଇ ତ ଆମର ୟୁଟ୍ୟୁବର ଭାଇ ମାନକେ ଦେଖିକର ମୁଲ ମୁଲ ହସୁଛୁ। କେନ୍ଥିର୍ ଲାଗି ହସୁଛୁ ରେ ନନୀ? ଆଇ ଗୋ। ହଁ। ମତେ ନା। ହଁ। ସେ ପିଲା ଲାଇନ ମାରୁଛେ ଗୋ। ଏ ବୁଆ, ଇ ଆମର କଏଁଟ ପଦରର ପିଲା ମାନେ। ହଏ ରେ, ଏ ବାରମସିଆ ପିଲା ମାନେ। ତମନକେ କେନ୍ ଲାଗେ ଟୁକିଲ ପିଲା ଗୋଟେ ଦେଖିଲେ ଦମ ନି ଧର ନେକେ। ଖାଲି ଟୋଚୋ, ଟୋଚୋ ମାରୁଥିସ ନେକେ। Tecnologia. ଇଟା ତ ତମର ହେ ତଲପରିଏନ୍ ନନୀ ଏ। ହଁ? ଏ ଗୋ ବଏରଗୁଛେନ୍ ନାନୀ। କାଁ ହେଲା ଗୋ ଆଇ? ହଁ, ହଁ, ହଁ। ଏ ନନୀ। କାଣା ଗୋ? ଆର୍ କେଟା କହେବ ତା କି? ଏ ନନୀ ଝର। ହାଁ? କହିଦେ ରେ ମା। ଏ ନନୀ, ତମେ, ମୁଇଁ ସବୁବେଲେ ଗୀତ କହୁଥିବି କି ତମେ ବି ପଦେ ଅଧେ କହେବ? ଏ ଆଇ। ହାଁ? ଆମର ଗୀତ ଶୁନବା କେଁ ଗୋ? ଏ ବୁଆ, ତମର ଗୀତ ଶୁନବା ଲାଗି ତ ମୁଇଁ ସିଧା ନୂଆପଡ଼ା ସିନାପାଲି ନୁ ଭାଗି ଆସିଛେଁ। ଇ ମା ସତେ? ହଏ, ହଏ, ହଏ। କହଇ ଦେଖ ନିଜେ। ଏ ଆଇ। ହଁ। ମନ ଧ୍ୟାନ କରି ଶୁନ ଗୋ। ଏ ବୁଆ, ମୁଇଁ ଦିଲ ଧରି କର ଶୁନମି। ये बुआ तूने क्या कर डाला, मर गई मैं, लुट गई मैं, ओ जी, ओ जी, तेरी दीवानी। ଏ ଚୁପ୍, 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 ଚୁପ୍। ସୁର୍ ମିଲା ରେ, ସୁର୍ ମିଲା। ରାଣୀ ବଦନାମ କରୁଛେ। ए, तेरी दीवानी हो गई मैं। बिगड़ तेरा। ମା ଗୋ, प्यासा दिल मेरा। ये मा ଗୋ। भीगे होठ तेरे। ଏ ମା ଗୋ। प्यासा दिल मेरा। ଏ ମା ଗୋ। ଆମେ ମାଧୁରୀ ନୁହେଁ ସେ କାମ କାମ। ଏ ମାଥାରେ ମାରେ ରାମ ଛାମ ଛାମ। ଆମେ ବିପାଶା ନୁହେଁ ସେ କାମ କାମ। ଆଖି ମାରି ଫଟେଇ ଦେମୁ, ଆଖି ମାରି ଫଟେଇ ଦେମୁ, ଆମେ ଆଇଟମ ବମ୍। भीगे होठ तेरे। ଏ ମା ଗୋ। ଏ ମା ଗୋ। ଏ ମା ଗୋ। प्यासा दिल मेरा। ମା ଗୋ। ଏ ମା, ଏ ବୁଆ, ଇ ନନୀ ପିଲାକେ ଚିହ୍ନଲା ଚିହ୍ନଲା ଏନ୍ତିର୍ ଲାଗୁଛେ। ତମେ କେନ୍ ଗାଁରେ ଗୋ ନନୀ? ଆରେ ଏତ୍କି ସୁନ୍ଦର କେନ୍ତା କରି ଦିଶଲ? ଏ ଆଇ। ହଁ। ଆଇ ଗୋ। ହେ ତଲପଡ଼ାର ବାସନ୍ତୀକେ ଜାନସ କେଁ ଗୋ? ଏ ବୁଆ, ଇ ଆମର ତଲପଡ଼ାର ବାସନ୍ତୀ। ଇ ଆମର ନରେନ୍ଦ୍ର ଦା ଘର ତରାନେ ଅଛେ ଯେ ହେଲେ ଘର ତ। ହଁ, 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 ହଁ। ଏ ଆଇ। ହଁ, ହଁ। ହେଟା ତ ମୋର ଆଇ ଗୋ। ଏ ବୁଆ, ହେଟା ତ ମୋର ଡେଢ଼ ଶାଶ୍ ଏ। ଏ ଆଇ। ହଁ। ଆଇ ଗୋ। ଆଉ ସେ ଗୁଡ଼ାକେ ଜାନସ ଗୋ? ଏ ଗୁଡ଼। ଇ ଝାରକୁଡ଼ିଆ ମଲିଆ ଗୁଡ଼ ତ। ହେ ରାଣୀକେ ତ ମୁଇଁ ସମଦେନ ବଲସି। ହେବା। ହଏ, ହଏ। ଏ ଆଇ। ହଁ, ହଁ। ହେଟା ତ ମୋର ମମି ଗୋ। ତୋର ମମି ଏ? ହଁ। ଏନ୍ତା ହେଲେ ରେ ବେଡ଼ି, ତୁଇ ମୋର ହକ୍ ନାତେନ୍ ଏ। ମା। ହଏ। ହେଲେ ଏ ଆଇ। ହଁ। ଆମ ବୁଢ଼ା ଦା କେନ୍ତି ଗଲା ଗୋ? ଏ ନାତେନ୍, ଯେନ୍ଟା ତୁଇ ପଚରେ ଦେଲୁ ନି କେଁ? ମୋର୍ ଦିଲ୍‌କେ ବାଧି ଗଲା। ମା। ମୋର୍ ବୁଢ଼ାର୍ କଥା ମନେ ପକେଇଦେଲୁ, ମକେ ଇମୋସନାଲ କରିଦେଲୁ। ଏ ବୁଢ଼ାର ଜାଗୋ, ତମେ ଥିଲ ବଲି କରି ଗୋସିଆଁ, ଇ ଫୁଲ୍ ବୁନ୍ଦନେ ପେନ୍ ଢାଲୁଥିଲ ଗୋସିଆଁ। ପରା ହୋ। ତମେ ଥିଲ ବଲି କରି ଗୋସିଆଁ, ମକେ ଘୋଡ଼ା ଖୁଆନି ଦେଉଥିଲ ଗୋସିଆଁ। ଏ ଆଇଛୁ ପରା ଗୋ, ସବକର୍ ହେନ୍ତିଆ ନା ମା। ଦମ୍ ଧର୍ମି, ସିରକି କରେ ସୀତା, ସିରକ ସୀତା। ଗୋଲି ଗୋଟେ ଖେଇଦେଲି ଯେ ସିଙ୍ଗନ ବି ନି ବାହାରବାର ନାଇଁ ଥର। ସିନାରେଷ୍ଟ ଗୋଲି ଖେଇଥିଲି। ଏ ଆଇ। ହଁ, ହଁ। ଆଇ ଗୋ। ତମେ ଇ ଜୀବନରେ ଗୋ କେନ୍ତା କରି ଏକଲା କିନା ରହୁଛ ଗୋ? ଏ ବୁଆ, ହେଟା ମୁଇଁ ଜାନୁଛେଁ, ଆର୍ ମୋର୍ ଦିଲ୍ ଜାନୁଛେ। ହେଲେ ଏ ଆଇ। ଯାର୍ ବୁଢ଼ା ମରିଗଲେ ବୁଢ଼ୀ କେନ୍ତା କରି ବଞ୍ଚସି ଯେ, ହେଟା ମୁଇଁ ଜାନସି। ଏ ଆଇ। ହଁ, ହଁ। ବୁଢ଼ା ଗୋଟେ ସେଟିଂ କଲେ ନାଇଁ ହେ ଗୋ। ଏ ମା, ବନେ କଥା ଗୋଟେ କହେଲୁ ରେ ନାତେ। ଇ ଆମର୍ କୋଏଟ ପଦରର୍ ଯେନ୍ ସରପଞ୍ଚ ନାଇଁ ଅଛତ୍ କେ, ତାକର୍ ବୁଆକେ ମୁଇଁ ପଟେଇଛେଁ। ଏଦ୍ ମକେ 5 ବଜେ ସକାଲ ବେଲ୍ ବୁଡ଼ା 5 ବଜେ ଆମର୍ ସେ ଡୋଙ୍ଗରି ନାଇଁ ଅଛେ କେ, ଡୋଙ୍ଗର ଗୋସିଆନ୍ ଗୁଡ଼ି ହେଲେ କେ ଟାକିଛତ୍। ଏ ମା। ଏ ମା, ଏ ମା, ବୁଢ଼ାରେ ଏବା ଟାଇମ୍ ହେଇଯାଇଥିବା ନେ ରେ ବୁଆ। କରେଣ୍ଟ 7 ବାଜଲା ନେ। ମୁଇଁ ଯାଏସି, ଯାଏସି। ଫୋନ୍ ଫୋନା ବି ଏନ୍ତି ବେଲେ ନି ଆସେ ତା ଯେ ଦେଖନୁ। ରହ, ରହ, ରହ। ମୁଇଁ ମୋର୍ ବୁଢ଼ାକେ ଭେଟି ଯାଉଛେଁ। ହେଁ? ତମେ ମନେ ଗୋଟେ ଦୁଇଟା ଫୁଲ୍ ଫୁଲା ତୋଲବ, ଆର୍ ଯାର୍ ଘରକେ ସେ ପଲେଇ ଯିବ। ହଁ ଗୋ। ଇଟା ହେଲା ରେ ନନୀ ଆମର୍ ସ୍ୱର୍ଣ୍ଣ ଚମ୍ପା ବଗିଚା ଏ। ମା। ଇନର ବାସନା ନେ ଭଏଁରା କିରା ମାନେ ଭମର କିରା ଗୋ। ହେଟା ମନ ଉଡ଼ି ବୁଲୁଥିସି। ସତେ କେଁ? ସେ ଆର୍ ଜାଗା ଅଜାଗା ନି ଦେଖେ ନେ। ହଁ। ବନେ ବନେ କରେଣ୍ଟ ଜାଗା ନେ ଚାବି ଦେସି। ଏ ମା। ଦେଖି ଚାହିଁ କରି ଟୋଲବ, ହେଁ? ହଁ ଗୋ। ଏ ଭୂପେଶ, ମୋର୍ ଏବା ପତେ ବେରକେ ସମଲେଇ ଥ, ହେଁ? ମୁଇଁ ଏବେ ଯିମି ଆର୍ ବୁଢ଼ାକେ ଭେଟି କର୍ ପଲେଇ ଏମି ନେ। ହଁ। ଦେଖ, ସମୟଟା ଅନେକ ହେଇଗଲାଣି। ଆଲୋ ସଂଗତି, ଆସନ୍ତାକାଲି ଦେବଦେବ ମହାଦେବଙ୍କ ପୂଜା ଅର୍ଚ୍ଚନା ଅଛି ଲୋ ବୋଉଲୋ। ଚାଲ ଯିବା, ସ୍ୱର୍ଣ୍ଣଚମ୍ପା ଫୁଲ ସଂଗ୍ରହ କରି ଫେରିଯିବା ଘରକୁ ଲୋ। ଠିକ ଅଛି ଲୋ। ଚାଲ ଲୋ, ଚାଲ, ସମୟଟା ଅନେକ ହେଇଯାଉଛି। ଚାଲ ଲୋ। ଆଲୋ ଏ ମାଧୁରୀ, ତୁମେ ସେଇପଟେ ଯାଅ। ଠିକ ଅଛି ଲୋ। ଆଲୋ ଏ ଝରଣା, ତୁମେ ସେଇପଟେ ଯାଅ। ହଁ।